ဝၼ်းလႂ် ဢမ်ႇႁၼ်သူၼၢင်းငမ်းသႂ် ႁၼ်ၶိုၼ်း မိူဝ်းၼၢင်းလႄႈ ၸႂ်ၸူဝ်ႈမူၼ်ႈ ယၢမ်းလဵဝ် ၵႂၢမ်းႁၵ်ႉဢွၼ်ႇၼၢင်းတႄႉ ဢၼ်သူင်ႇထိုင်သူ ဢၼ်သူင်ႇထိုင်ၸႂ်။